ܟܣܝ ܕܥܪܚ ܠܐܟܐ. ܣܢܝ. ܪܙܐ، ܦܪܝܫܐܝܬ ܥܕܢܐ ܕܥܐܕܘ̈ܬܐ ܕܝܗ، ܘܕܘܟܪܢܐ ܥܠܡܐ ܙܝܕܐ ܝܠܗ. ܐܢܐ ܚܫ ܠܝ ܩܕܡܬܐ. ܕܝ ܒܚܫܢ ܣܦܠܝܠܐ، ܒܚܫܢ ܐܙܠܢ ܣܥܬ 8، ܠܐ ܡܨܢ ܥܒܪܢ ܓܘܗ ܕܘܟܬܐ ܠܝܬ، ܕܒܝܩܐ. ܩܕܡܬܐ ܡܢܕܪܫ ܐܢܫ̈ܐ ܩܡ ܬܪܥܐ. ܠܐ ܝܘܚ ܒܫܩܠܐ ܛܥܡܐ ܕܪܙܐ، ܕܟܪܘܙܘܬܐ، ܕܫܪܟܐ. ܠܐ ܝܬܘܢ ܬܚܡܢܬܐ ܕܡܙܝܕܝܬܘܢ ܠܗ frequency ܡܢ ܓܒܐ ܬܪܝ ܪܙܐ، ܬܠܬܐ، ܐܪܒܥܐ. ܘܦܪܝܫܐܝܬ ܕܘܟܪܢܐ ܕܡܪܬܝ ܡܪܝܡ. ܥܘܡܪܐ ܕܡܪܬܝ ܡܪܝܡ ܪܒܐ ܙܥܘܪܐ ܝܠܗ ܩܐ ܕܐܢܝ ܕܚܙܝܘܢܐ. ܣܥܬ 9 ܩܕܡܬܐ ܗܘܝܢ ܬܡܐ ܒܪܢܫܘܬܐ ܗܠ ܓܕܐ. ܘܚܕ ܩܫܐ ܡܩܪܘܒܐ. ܠܐ ܒܝܗܒܐ ܦܣܣܐ ܩܐ ܩܫ̈ܐ ܐܚܪ̈ܢܐ ܕܡܩܪܒܝ ܩܕ ܐܢܫ̈ܐ ܒܣܩܕܐ ܝܢܐ. ܠܐ، ܠܐ ܝܗܘܐ ܩܕ ܠܐ ܝܢܐ ܒܝܗܒܐ ܦܣܣܐ، ܣܒܒ ܕܘܟܬܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܙܚܡܬ ܝܠܗ ܩܕ ܐܢܫ̈ܐ ܦܠܛܝ، ܓܪܓ ܩܕܡܝܬܐ ܣܒܒ ܐܝܢ ܚܕ technical issue ܝܠܗ ܒܗܡܙܡܢ. ܐܝܢܐ ܕܘܙ ܝܬ ܗܡܙܘܡܐ، ܪܒܐ ܕܘܙ ܝܬ، ܐܢܫ̈ܐ ܒܐܬܝܐ، ܛܘܦܣܐ ܓܫܘܩܢ ܗܘܐ ܫܗܪܬܐ، ܐܢܐ ܚܫ ܠܝ ܠܥܘܡܪܐ 9:30 ܒܠܝܠܐ، ܚܙܐ ܠܝ، ܝܠ̈ܐ ܐܡܝܪܗܘܢ ܩܬܝ ܡܢ ܣܥܬ 8 car park ܕܒܝܪܘܟ، ܥܘܡܪܐ ܕܒܝܪܐ ܝܠܗ، ܥܘܡܪܐ ܡܠܝܐ ܝܠܗ، ܐܘܢܐ ܡܠܝܬܐ ܝܠܗ، ܝܠ̈ܐ ܐܢܫ̈ܐ ܟܠܗ ܩܡ ܬܪܥܐ ܝܢܐ، ܝܥܢܝ ܢܘܝܐ ܗܘܐ ܡܛܪܐ، ܐܢܝ ܐܢܫ̈ܐ ܐܝܟܐ ܒܬ ܐܙܠܝ ܗܘܘ. ܐܠܗܐ ܥܒܕ ܠܗ ܩܕ ܒܢܝܐ ܚܕ ܐܘܢܐ ܐܚܪܢܐ ܠܥܠ ܩܕ ܡܨܝ ܐܣܩܝ. ܐܝܢܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܪܒܐ ܟܬܘܢ. ܡܘ ܝܢܐ ܐܘܪ̈ܚܬܐ؟ ܐܗܐ ܡܢܕܝ ܕܝܬܘܢ ܦܩܘܕܐ، ܗܕܝܐ ܛܘܦܣܐ ܓܘ ܥܘܡܪܐ ܕܪܒܢ ܗܘܪܡܙܕ، ܐܪܒܥܐ ܩܫ̈ܐ ܟܐ ܡܩܪܒܝ ܩܘܪܒܢܐ. ܝܥܢܝ ܐܢ ܚܙܝܬ ܗܘܐ ܐܝܕܐ ܓܘ ܡܬܚܐ ܕܚܕ ܣܥܬ. ܬܡܢ ܗܘܐ. ܐܝܢܐ ܡܢ ܩܕܡ ܡܩܪܒܬܐ ܟܣܝ ܗܘܐ ܩܡ ܬܪܥܐ، ܩܡ ܬܪܥܐ. ܐܝܢ ܝܠܗ، ܠܐ ܐܚܟܝ ܐܝܢ، ܐܘܦ ܕܘܟܬܐ ܩܕ ܡܒܝܠܘܟ ܠܝܬܢ ܩܕ ܡܟܠܬ ܠܗ. ܪܫܚܐ ܕܪܒܐ ܪܚܩܐ ܡܟܠܘܝܐ ܘܫܒܒ̈ܐ ܓܘ car park ܕܫܒܒܘܬܐ ܒܩܒܠܐ ܝܢܐ ܐܝܐ. ܐܝܬܠܗ ܪܒܐ ܐܘܪ̈ܚܬܐ ܩܕ ܫܪܚ ܠܗ. ܚܕ ܝܠܗ، ܗܠܒܬ ܕܥܬܝܕ ܒܚܝܠܐ ܕܐܠܗܐ ܗܕܝܐ ܒܗܘܝ ܠܢ ܚܕ ܥܘܡܪܐ ܐܚܪܢܐ ܠܐܟܐ ܩܘܪܒܐ ܩܐ ܕܐܗܐ ܫܒܒܘܬܐ ܕCecil Hills ܟܠܗ، ܩܕ ܡܨܝ ܐܙܠܝ ܓܘܗ. ܒܬ ܗܘܝ ܠܢ ܬܪܝ ܪ̈ܙܐ ܓܘ ܕܐܗܐ ܥܘܡܪܐ ܕܡܪܝ ܦܛܪܘܣ ܦܘܠܘܣ، ܚܕ ܒܬ ܗܘܐ ܩܕܡܬܐ، ܚܕ ܒܬ ܗܘܐ ܒܪܡܫܐ. ܝܥܢܝ ܐܗܐ ܒܬ ܫܩܠܐ ܚܕܟܡܐ ܝܘܩܪܐ. ܓܘ ܥܘܡܪܐ ܕܪܒܢ ܗܘܪܡܙܕ، ܕܘܟ ܬܚܡܘܢܐ، ܗܠܒܬ ܒܬ ܗܡܙܡܢ ܡܢ ܓܘ ܟܢܘܫܝܐ ܣܘܢܗܕܝܩܝܐ ܕܝܠܗ ܒܐܬܝܐ، ܩܕ ܬܪܝ ܪ̈ܙܐ ܙܐ ܗܘܝ ܠܢ ܝܘܡܢ̈ܐ ܕܚܕܒܫܒܐ، ܩܕܡܬܐ ܘܒܪܡܫܐ. ܗܕܝܐ ܐܝܬܠܢ ܐܢܫ̈ܐ ܕܠܐ ܝܢܐ ܐܬܘܪ̈ܝܐ ܕܐܬܝ ܠܥܕܬܢ، ܕܝܢܐ ܡܢ ܫܒܛ̈ܐ ܦܪ̈ܝܫܐ ܦܪ̈ܝܫܐ، ܩܬܘܠܝܩܝ̈ܐ، ܐܪܬܘܕܘܟܣܝ̈ܐ، ܐܢܝ ܝܠܝܦܐ ܝܢܐ ܥܨܪܬܐ ܩܪܒܝ ܩܘܪܒܢܐ ܐܙܠܝ، ܙܚܡܬ ܝܠܗ ܩܕܡܬܐ ܒܦܠܚܝ ܘܐܝܐ ܒܥܝ ܐܬܝ. ܐܝܬܠܢ ܬܚܡܢܬܐ ܩܕ ܡܩܪܒܚ ܪܙܐ ܕܥܨܪܬܐ، ܝܥܢܝ ܚܕܒܫܒܐ ܩܕ ܗܘܝ ܠܢ ܬܪܝ ܪ̈ܙܐ. ܓܘ ܡܪܬܝ ܡܪܝܡ ܙܐ ܒܥܝܚ ܥܒܕܚ ܬܪܝ ܪ̈ܙܐ. ܐܢܐ ܒܚܫܒܢ ܐܢ ܐܗܐ ܥܒܕܚ ܠܗ ܘܬܪܝ ܟܗܢ̈ܐ ܡܩܪܒܝ، ܝܘܩܪܐ ܓܠܕܐ ܒܬ ܫܩܠ. ܚܕܟܡܐ ܒܬ ܦܪܫܝ ܩܕܡܬܐ ܐܙܠܝ، ܚܕܟܡܐ ܒܬ ܦܪܫܝ ܥܨܪܬܐ. ܐܚܟܝ ܓܘ ܥܕܬܐ ܕܡܕܢܚܐ ܐܝܬܢ ܚܕ عيادة، ܝܥܢܝ ܚܕ ܪܙܐ، ܝܪܬܘܬܐ. ܚܕ ܝܪܬܘܬܐ ܝܠܗ ܘܡܛܠܒ ܝܠܗ ܩܕ ܗܘ ܐܢܫܐ ܕܩܪܒ ܩܘܪܒܢܐ ܒܥܨܪܬܐ ܓܪܓ ܗܘܐ ܨܝܡܐ. ܗܠܒܬ ܠܐ ܗܘܝܐ ܡܢ ܩܕܡܬܐ ܗܠ ܥܨܪܬܐ ܨܝܡ. ܡܘܚܒ̈ܝ، ܝܡܪܚ ܗܘܝ ܨܝܡܐ 3 ܣܥܬ ܡܢ ܩܕܡ ܥܕܢܐ. ܝܥܢܝ ܐܢ ܪܙܐ ܫܪܐ ܣܥܬ 4، ܐܘ ܐܢ ܝܐܟܠ ܠه lunch ܕܝܗ ܣܥܬ 12، ܡܨܐ ܣܥܬ 4 ܝܢ 5 ܐܙܠ ܩܪܒ ܠܗ ܩܘܪܒܢܐ. ܘܐܢ ܕܝܢܐ ܡܪ̈ܥܐ، ܐܢ ܕܫܩܠܝ ܗܒ̈ܐ، ܕܪ̈ܡܢܢܐ، ܐܢܝ ܠܝܬ ܩܬܝܗܝ ܨܘܡܐ. ܐܗܐ ܐܢ ܟܢܘܫܝܐ ܣܘܢܗܕܝܩܝܐ ܐܗܐ ܦܣܣܐ ܝܗܒܠܗ، ܐܢܐ ܒܚܫܒܢ ܝܘܩܪܐ ܪܒܐ ܒܬ ܫܩܠ ܩܬܢ ܒܘܫ ܙܘܕܐ، ܩܬܢ ܓܘ ܣܝܕܢܝ. ܣܒܒ ܐܢܐ ܐܝܕܢ ܕܓܫܩܢ ܗܕܟܐ، ܓܫܩܢ ܐܢܫ̈ܐ ܟܠܝ ܠܩܠܝܗܝ ܓܘ ܪܫܝ ܬܚܡܢܢ، ܝܡܪܢ، ܐܗܐ ܡܣܟܢܐ ܡܢ ܣܥܬ 8 ܕܘܠܗ ܟܠܝܐ ܓܢܝܐ ܠܓܘܕܐ، ܓܢܝܐ ܠܓܘܕܐ ܒܣܦܪܐ ܗܠ ܣܥܬ 11 ܗܠ ܩܪܒ ܩܘܪܒܢܐ. ܐܝܬܠܗ ܡܪܥܐ ܕܚܨܐ، ܐܝܬܠܗ ܡܪܥܐ ܕܐܩܠܐ، ܐܘ ܡܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܚܙܐ ܠܝ ܚܕ ܢܦܠܗ، ܫܢܝܠܗ. So، ܕܘܣܝ، ܫܘܚܠܦ̈ܐ ܓܪܓ ܥܒܕܚ ܠܗܘܢ. ܗܘ ܡܢܕܝ ܕܬܪܝ ܕܒܥܝܚ ܥܒܕܚ ܠܗ، ܛܟܣܐ ܕܪ̈ܙܢ ܙܐ ܝܪܝܟܐ ܝܠܗ. ܪܙܐ ܕܝܢ ܝܪܝܟܐ ܝܠܗ. ܩܕܝܫܘܬ ܦܛܪܝܪܟܐ ܝܠܗ very conservative. ܝܥܢܝ ܝܐܡܪ ܗܝܟ ܫܘܚܠܦܐ ܥܠ ܛܟܣܐ ܕܪܙܐ ܓܪܓ ܠܐ ܥܒܕܚ. ܗܠܒܬ ܥܒܝܕܚ، ܩܘܒܠܐ ܝܠܗ ܩܕ ܥܒܕܚ. ܐܝܢܐ ܐܝܬܢ ܪܒܐ ܬܚܡܢܝܬ̈ܐ ܩܕ ܕܐܟܝ ܡܨܚ ܐܗܐ ܛܟܣܐ ܕܪܙܐ ܡܟܪܝܚ ܠܗ، ܥܒܕܚ ܠܗ ܒܘܫ ܦܪܟܬܝܩܝܐ ܩܐ ܐܢܫ̈ܐ. ܐܝܢܐ ܒܕܘܙܘܬܐ ܡܨܢ ܐܡܪܢܘܟ ܐܝܬܠܢ محافظين ܪܒܐ ܓܘ ܥܕܬܐ، conservatives ܓܘ ܥܕܬܐ ܒܐܡܪܐ ܝܢܐ ܠܐ ܗܘܝܐ. ܝܡܝܢܝ̈ܐ ܪܒܐ ܠܕܐܗܐ ܓܒܐ. ܝܥܢܝ، ܗܐ. ܚܕܟܡܐ ܟܬܘܢ. ܕܝܪܚ ܠܕܗܘ ܒܘܩܪܐ ܕܝܠܗ ܓܘ ܬܚܡܢܬܐ ܕܪܒܐ ܡܢ ܒܢܝ̈ ܡܪܥܝܬܐ ܘܒܢܝ̈ ܐܘܡܬܢ، ܠܦܘܬ ܕܐܗܐ ܫܘܫܛܐ ܡܬܚܐ ܕ15، 20 ܫܢ̈ܐ ܕܥܕܬܐ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ، ܒܐܡܪܐ ܝܢܐ ܩܕ ܗܘ candidate، ܗܘ ܡܬܩܪܒܢܐ ܩܕܡܝܐ ܩܐ ܫܩܠܬܐ ܕܡܫܬܐܠܢܘܬܐ ܕܦܛܪܝܪܟܘܬܐ ܝܠܗ ܛܘܒܬܢܘܬܐ ܕܡܪܝ ܢܝܪܘܣ. ܘܕܩܪܬܐ ܬܘܚܕܐ ܠܐ. ܠܐ، ܐܢܐ ܗܘܝܬܘܢ ܒܣܝܡ̈ܐ، ܗܠܒܬ ܟܠܗ ܗܘܝܚ ܒܣܝܡ̈ܐ ܩܐ ܚܘܒܐ ܘܐܝܩܪܐ ܐܝܬ ܠܝ ܩܐ ܕܐܗܐ ܚܘܒܐ ܘtrust ܕܐܝܬ ܠܗܘܢ ܒܝܝ، ܐܠܗܐ ܝܗܒܠ ܚܝܐ ܝܪܝܟܐ ܩܐ ܩܕܝܫܘܬ ܦܛܪܝܪܟܐ. ܐܝܢܐ ܒܥܝܢ ܬܢܢ ܐܢܐ ܗܝܟ interest ܠܝܬ ܠܝ ܒܦܛܪܝܪܟܘܬܐ. ܐܢܐ ܒܚܫܒܢ ܗܠܐ ܫܘܦܝ ܐܝܟ ܐܦܣܩܘܦܐ ܠܐ ܐܝܟ ܡܝܛܪܦܘܠܝܛܐ ܝܗܘܐ ܙܘܕܐ ܡܢܝ، ܝܥܢܝ، ܐܠܗܐ ܥܒܕ ܠܗ ܪܒܐ ܪ̈ܚܡܐ ܩܬܝ ܘܡܘܚܒܝ ܝܠܗ ܪܒܐ ܚܫܒܢ ܩܕ ܐܗܐ ܚܠܥܬ ܝܗܒܠ ܩܬܝ، ܘܛܥܢܢ ܡܢܬܐ ܡܢܗ. ܐܝܢܐ ܒܚܫܒܢ ܙܘܕܐ ܡܢ ܕܐܝܐ ܐܢܐ ܠܝܬ ܠܝ interest ܩܕ ܠܐ ܒܥܝܢ، ܐܝܢܐ ܐܢܐ ܚܫܒܢ ܐܝܬܢ ܒܘܫ ܨܦܝܝ ܡܢܝ ܪܒܐ ܓܘ ܥܕܬܐ ܕܡܨܝ ܐܗܐ ܕܪܓܐ ܡܠܝ ܠܗ. ܐܢܐ ܡܚܒܢ ܓܘ ܥܕܬܐ ܦܠܚܢ. ܐܢܐ ܡܚܒܢ ܗܘܢ ܚܐܪܐ ܓܘ ܦܘܠܚܢܐ ܘܒܘܫ ܙܘܕܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܓܘ ܐܘܣܬܪܠܝܐ. ܠܐ ܡܟܠܝܐ ܠܘܟ ܡܢ ܦܘܠܚܢܐ؟ ܠܐ، ܙܚܡܬ ܝܠܗ، ܙܚܡܬ ܝܠܗ ܪܒܐ، ܚܫܒܢ ܪܒܐ ܫܘܠܐ ܙܚܡܬ ܝܠܗ. ܠܐ ܝܠܗ ܗܣܢܝ. ܐܢܐ ܡܚܒܢ، ܐܢܐ ܪܫܝܡܝ ܝܢܐ ܩܐ ܐܘܣܬܪܠܝܐ، ܘܚܝܝ ܡܪܢ ܓܘ ܐܘܣܬܪܠܝܐ، ܘܐܠܗܐ ܝܗܒܠ ܚܝ̈ܐ ܝܪ̈ܝܟܐ ܘܦܠܚܢ ܩܐ ܐܢܫ̈ܐ ܕܐܘܣܬܪܠܝܐ، ܘܒܥܝܢ ܚܙܢ ܐܬܘܪ̈ܝܐ ܕܐܘܣܬܪܠܝܐ. ܐܢ ܐܬܘܪ̈ܝܐ ܒܘܫ ܡܘܢܬܝܐ، ܥܡ ܐܝܩܪܝ ܩܐ ܟܠܝܗܝ، ܐܝܢܐ ܒܥܝܢ ܚܙܢ ܠܗܘܢ ܐܢ ܐܬܘܪ̈ܝܐ ܒܘܫ ܡܘܢܬܝܐ. ܒܥܝܢ ܚܙܢ ܝܠܘܟܘܢ ܒܢܬܘܟܘܢ ܗܘܝܐ engineers، ܗܘܝܐ lawyers، ܗܘܝܐ political science، ܗܘܝܐ good sportsmen. ܐܢܐ ܒܥܝܢ ܚܙܢ ܐܢܫ̈ܢ ܣܒܢ ܒܚܝܐ ܓܘ ܐܝܩܪܐ، ܒܥܝܢ ܫܡܐ ܕܐܘܡܬܐ ܐܬܘܪܝܬܐ ܗܘܐ ܒܣܝܡܐ، ܚܘܒܢܐ. ܟܐ ܦܫܡܢ ܚܙܢ gangs ܒܗܘܝܐ ܝܢ، Assyrian gang، ܐܝܐ ܒܩܝܬܐ ܝܠܗ ܓܘ ܥܘܡܩܐ ܓܘܢܝܐ ܕܦܘܠܚܢܐ ܕܐܢܐ ܒܥܝܢ ܥܒܕܢ ܠܗ. ܘܪܒܐ ܗܠܐ ܐܝܬ ܠܝ ܩܕ ܥܒܕܢ ܩܐ ܥܕܬܐ ܠܐܟܐ، ܣܒܒ ܚܕ ܡܢ ܚܘܠܡܢ̈ܐ ܕܐܢܐ ܒܥܝܢ ܚܙܢ ܠܗܘܢ ܝܢܐ ܬܪܝ ܡܢܕܝܢ̈ܐ ܩܕ ܗܘܝ. ܐܢ ܗܕܡ̈ܐ ܒܘܫ ܙܘܕܐ ܗܝܪܝ ܠܢ، ܘܐܠܗܐ ܝܗܒܠ ܠܢ ܚܝ̈ܐ ܝܪ̈ܝܟܐ، ܗܠܒܬ ܬܪܝ ܗܓܬ̈ܐ ܐܝܬܢ ܪܒܐ ܐܢܢܩܝܐ ܝܢܐ ܩܕ ܥܒܕܚ ܠܗܘܢ. ܚܕ ܝܠܗ ܩܕ ܐܬܘܪ̈ܝܐ ܓܘ ܐܘܣܬܪܠܝܐ ܗܘܝ ܠܗܘܢ private university. ܙܐ ܐܢܫ̈ܐ ܒܬ ܫܡܥܝ ܒܠܟܐ ܐܡܪܝ، ܐܝܟܐ ܚܫ ܠܗ. ܐܝܢܐ ܗܝ ܐܘܡܬܐ ܕܡܨܝܐ ܡܬܐ child care center، ܡܬܐ preschool، ܡܬܐ primary school، ܘܡܬܐ college، ܐܢܐ ܒܚܫܒܢ ܡܨܝܐ ܡܬܐ university. ܘܐܢܐ ܒܚܫܒܢ ܗܝ ܐܘܡܬܐ ܕܐܢܝ ܟܠܗ ܡܨܝܐ ܥܒܕܐ ܠܗܘܢ، ܡܨܝܐ ܚܕ ܝܘܡܐ ܙܐ ܗܘܝ ܠܗ ܚܕ private hospital ܩܐ small operations. ܒܣܒܪܐ ܝܘܚ ܕܐܢܝ ܟܠܝܬܝ ܠܬܡܘܡܐ ܐܚܟܝ ܒܚܘܬܡܐ، ܗܪ ܐܣܝܪܐ ܒܕܐܗܐ. ܛܘܒܬܢܘܬܐ ܕܡܪܝ ܢܝܪܘܣ ܝܠܗ ܡܝܛܪܦܘܠܝܛܐ ܕܡܪܥܝܬܐ ܕܐܘܣܬܪܠܝܐ، ܢܝܘܙܝܠܢܕ، ܕܘܠܘܢܢ. ܩܡܘ ܠܘܢܢ؟ ܟܕ ܠܘܢܢ، ܟܕ ܐܦܣܩܘܦܐ ܕܝܘܪܘܦ ܝܠܗ 1 ܣܥܬ، 2 ܣܥܬ ܛܝܪܐ ܪܚܩܐ، ܘܣܘܪܝܐ ܝܠܗ ܫܒܪܐ ܕܥܨܐ، ܘܛܘܒܬܢܘܬܐ ܕܡܪܝ ܓܝܘܪܓܝܣ ܝܠܗ 2 ܣܥܬ ܪܚܩܐ. ܩܡܘ ܡܐܟܐ ܐܢܬ ܦܪܚܐ 24 ܣܥܬ؟ ܕܘܣ ܝܠܗ. ܐܢܐ ܗܘܝܢ ܡܢ ܠܒܢܢ ܪܒܐ ܩܘܪܒܐ ܒܗܓܬ ܕܢܚܢܘܫܐ ܘܡܪܢܣܐ. ܝܕܥܢ ܠܒܢܢ ܪܒܐ ܨܦܝܝ، ܝܕܥܢ political structure ܕܠܒܢܢ ܕܐܟܝ ܝܠܗ. ܟܡܐ ܕܝܘܢ ܚܝܫܐ ܠܠܒܢܢ، ܗܘܝܬܝ ܝܠܗ ܦܪܣܬ ܩܕ ܬܦܩܢ ܒܟܠܗ ܪ̈ܫܢܐ ܕܫܘܠܛܢܐ ܐܢ ܗܘܝ، ܘܪ̈ܫܢܐ ܕܓܒ̈ܐ ܦܘܠܝܛܝܩܝ̈ܐ ܐܢ ܗܘܝ ܡܫܝܚܝ̈ܐ ܐܢ ܗܘܝ ܡܫܠܡܢ̈ܐ ܥܪ̈ܒܝܐ. ܕܬܪܝ، ܒܠܕܘܬܝ ܒܠܫܢܐ ܥܪܒܝܐ ܘܒܘܫ ܙܘܕܐ ܒܕܐܗܐ ܠܥܙܐ ܠܒܢܢܝܐ ܗܘܝܪܗ. ܘܕܬܠܬܐ ܕܝܗܘܐ ܒܘܫ ܐܢܢܩܝܬܐ، ܪܒܐ ܐܢܫ̈ܐ ܒܠܟܐ ܠܐ ܝܕܥܝ ܠܗ، ܐܝ ܕܝܠܗ ܐܗܘܠܬܐ ܦܘܠܝܛܝܩܝܐ ܓܘ ܠܒܢܢ. ܪܒܐ، especially ܐܝ ܣܗܡܐ ܕܐܚܢܢ ܒܚܝܐ ܝܘܚ ܓܘܗ ܓܘ ܠܒܢܢ، ܪܒܐ ܗܫܝܪ ܝܢܐ ܩܕ ܡܢܝ ܘܐܝܟܐ ܘܕܐܟܝ ܒܗܘܝܐ ܝܠܗ ܐܦܣܩܘܦܐ ܝܢ ܡܝܛܪܦܘܠܝܛܐ ܓܘ ܕܗܝ ܫܒܒܘܬܐ. ܡܘ ܝܢܐ انتماءات السياسية ܕܝܗ، ܡܘܕܝ ܚܘܟܡܐ ܒܣܢܕܘ ܠܗ، ܡܘ ܝܠܗ ܬܚܡܢܬܗ ܦܘܠܝܛܝܩܝܬܐ. ܐܢܝ ܪܒܐ ܗܫܝܪܘܬܐ ܐܝܬ ܗܘܐ ܠܗ، ܡܦܫܡܢܬܐ ܝܠܗ ܩܕ ܐܬܘܪ̈ܝܐ ܓܘ ܠܒܢܢ ܟܠܗ ܐܣܝܪ̈ܐ ܝܢܐ ܒܓܒ̈ܐ. ܝܕܥܬ ܐܬܘܪܝܐ، ܠܒܢܢܝܐ ܝܗܘܐ ܡܢ ܟܣܐ ܕܝܡܗ ܝܠܗ ܓܘ ܓܦܐ ܦܘܠܝܛܝܩܝܐ. ܐܢ ܝܠܗ ܡܢ قوات، ܝܢ كتائب، ܝܢ أحرار، ܝܢ ܫܪܟܐ ܘܫܪܟܐ. ܐܗܐ ܡܣܝܬܐ ܥܕܬܐ ܓܘܪܒ ܠܗ ܚܡܝܐ ܠܗ. ܐܢܐ ܙܒܢܢܐܝܬ ܬܡܐ. ܗܘ ܡܢܕܝ ܐܚܪܝܐ ܝܗܘܐ ܩܕ ܡܢ ܣܒܒ ܗܘܦܪܟܝܐ ܕܐܘܣܬܪܠܝܐ، ܐܝܩܘܢܘܡܝܐܝܬ ܒܘܫ ܫܘܫܛܐ ܐܝܬܢ ܓܘܗ، ܡܨܝ ܠܗ adapt، ܥܒܕܐ ܠܗ ܗܘܦܪܟܝܐ ܕܠܒܢܢ ܩܕ ܗܝܪܐ ܠܗ ܙܘܙ̈ܐ. absorb ܥܒܕܐ ܠܗ ܐܢ ܡܨܪܦܐ. ܣܒܒ ܟܠ ܐܢܝ ܡܪ̈ܥܝܬܐ ܐܚܪ̈ܢܐ ܕܐܝܬܠܢ ܐܪܙܒܢ̈ܐ ܠܐ ܝܢܐ ܡܨܝܢ̈ܐ ܙܘܙܢܐܝܬ ܩܕ ܬܓܒܪܝ ܗܘܘ ܠܗ. ܩܐ ܛܘܦܣܐ ܠܐ ܡܨܝ ܗܘܘ ܣܝܡܝ ܗܘܘ ܩܫ̈ܐ ܘܡܝܬܝ ܗܘܘ ܩܬܝܗܝ مواجب. ܗܕܝܐ ܐܢܐ ܓܘ ܫܢܬܐ ܕܥܒܪ ܬܠܬܐ ܩܫ̈ܐ ܓܘܢܩ̈ܐ ܡܘܬܒ ܠܝ ܓܘ ܡܪܥܝܬܐ ܕܠܒܢܢ. ܚܕ ܩܐ ܥܘܡܪܐ ܕܡܪܝ ܓܝܘܪܓܝܣ، ܚܕ ܩܐ ܥܘܡܪܐ ܕܪܒܢ ܦܬܝܘܢ، ܚܕ ܩܐ ܥܘܡܪܐ ܕܐܫܪܦܝܐ. ܛܘܠܢܬܐ ܫܘܕܪܐ ܠܝ ܩܕ ܩܪܝ ܓܘ university. ܛܘܠܢܬܐ ܒܩܪܝܐ ܝܢܐ ܩܐ ܘܢܦܩܬܐ ܡܐܟܐ، ܡܨܪܦܐ ܡܢ ܠܐܟܐ. ܥܕܬܐ ܕܡܕܢܚܐ ܓܘ ܐܘܣܬܪܠܝܐ، ܥܕܬܐ ܕܒܘܫ ܗܘܝܪܐ ܚܘܕܬܐ ܠܢ ܟܠܗ ܡܕܪܫܬܐ ܐܬܘܪܝܬܐ ܕܡܪܝ ܓܝܘܪܓܝܣ ܬܡܐ. ܙܝܕ ܠܗ ܡܢ 110 ܐܣܟܘܠܝ̈ܐ ܗܘܐ ܠܗ 150 ܐܣܟܘܠܝ̈ܐ. ܚܘܕܬܐ ܠܢ ܟܠܣ̈ܐ، ܡܘܬܒ ܠܢ ܟܠܗ equipment ܚܕܬܐ ܩܬܝܗܝ، TVs، CDs، ܛܘܠܝܬ̈ܐ ܚܕܬ̈ܐ، tiles ܚܕ، ܩܘܪܒܐ ܕܗܠ 160 ܐܠܦ̈ܐ ܕܘܠܪ̈ܐ ܚܪܝܓܚ ܩܕ ܚܘܕܬܚ ܟܠܗ ܐܝ ܡܕܪܫܬܐ. ܒܗܝܪ̈ܝܬܐ ܗܠܒܬ ܩܡ ܐܬܝ ܠܢ ܐܘܦ ܡܢ ܚܕܟܡܐ ܫܘܬܐܣ̈ܐ ܐܢܫܝ̈ܐ ܓܘ ܝܘܪܘܦ ܕܗܘܝܪܗܘܢ ܩܬܢ ܒܡܥܕܪܢܘܬܐ ܕܐܪܟܕܝܩܘܢ ܥܡܢܘܐܝܠ. ܝܥܢܝ ܐܝܬܢ ܪܒܐ ܡܢܕܝܢ̈ܐ. ܐܢܐ ܒܥܝܢ ܒܝܪܘܬ، ܠܒܢܢ، ܒܢܢܗ ܠܚܕ، ܡܛܝܐ ܠܚܕ ܕܪܓܐ ܩܕ ܗܘܝܐ independent. Transitional period، ܝܥܢܝ ܐܢܐ ܠܚܛܐ ܕܢܩܝܠܘܬܐ. ܠܐ، ܠܐ، ܐܢܐ ܦܠܛܢ، ܐܢܐ ܠܝܬ ܠܝ، ܪܒܐ ܟܬܘܢ ܝܠܗ ܩܬܝ. ܐܚܟܝ ܐܢ ܐܙܠܬ ܠܠܒܢܢ ܗܕܝܐ، ܐܢܐ ܚܫܒܢ ܪܒܐ ܕܝܢܐ ܒܐܬܝܐ ܠܠܒܢܢ ܒܚܙܝܐ ܝܢܐ ܦܘܪܫܘܢܝܐ، ܗܪ ܐܢܫ̈ܐ ܕܠܒܢܢ ܐܕܝܐ ܒܚܙܝܐ ܝܢܐ ܦܘܪܫܘܢܝܐ، ܛܟܣܐ ܫܘܚܠܦܐ ܠܢ، ܩܫ̈ܐ ܓܘܢܩ̈ܐ ܡܘܬܒ ܠܢ، ܐܕܝܐ ܛܟܣܐ ܕܪܙܐ ܐܝܬܢ ܫܘܚܠܦܐ ܓܘܗ، ܣܝܥܬܐ ܕܥܠܝܡ̈ܐ، ܩܐ ܛܘܦܣܐ ܐܢ ܓܫܩܬ ܗܘܐ ܓܘ ܕܐܢܝ ܡܬܚܐ ܬܪܝ ܫܢ̈ܐ ܕܥܒܪ، ܗܘ ܙܘܝܚܐ ܒܘܫ ܓܘܪܐ ܕܥܒܝܕ ܗܘܐ ܠܢ ܩܐ 1 ܒܢܝܣܢ، ܩܐ ܪܫܝܬܐ ܐܬܘܪܝܬܐ ܝܗܘܐ ܓܘ ܠܒܢܢ. ܗܘ ܙܘܝܚܐ ܒܘܫ ܓܘܪܐ ܕܐܬܘܪ̈ܝܐ ܥܒܝܕ ܠܗܘܢ ܩܐ ܝܘܡܐ ܕܣܗܕ̈ܐ، 7 ܒܛܒܚ ܝܗܘܐ ܓܘ ܠܒܢܢ. ܐܗܐ ܩܕܡܬܐ ܠܐ ܚܙܝܬ ܗܘܐ ܠܗ ܣܒܒ ܩܡܘ؟ ܥܕܬܐ ܠܐ ܝܗܘܐ ܫܩܝܠܬܗ ܐܗܐ ܓܪܐ ܕܝܗ. ܡܢܚܐ ܕܡܪܝ ܢܪܣܝ ܐܝܟ ܡܝܛܪܦܘܠܝܛܐ ܒܕܘܙܘܬܐ ܥܕܬܐ ܪܒܐ ܝܘܩܪܐ ܡܘܬܒܬܐ ܝܗܘܐ ܐܠܗ، ܠܐ ܐܚܟܝ ܩܐ ܒܝܪܘܬ. ܐܠܐ ܝܗܘܐ ܩܐ ܝܘܡܐ ܦܛܪܝܪܟܝܐ ܬܒܝܠܐܝܬ. ܝܥܢܝ ܐܝܕܢ ܕܐܝܬܠܢ ܚܕ problem ܐܝܟܐ ܕܗܘܝܐ ܡܪܝ ܢܪܣܝ ܒܐܙܠ ܗܘܐ. ܚܕ ܝܘܡܐ ܦܣ ܠܗ ܓܘ ܝܘܪܘܦ، ܚܕ ܝܘܡܐ ܓܘ ܐܘܣܬܪܠܝܐ، ܚܕ ܝܘܡܐ ܓܘ ܥܝܪܩ، ܚܕ ܝܘܡܐ ܓܘ ܐܡܪܝܟܐ. ܗܕܝܐ ܠܐ، ܗܕܝܐ ܐܝܬܠܢ ܐܪܟܕܝܩܘܢ ܬܡܐ، ܐܝܬܠܢ ܩܘܪܒܐ ܕܐܪܒܥܐ ܟܗܢ̈ܐ، ܚܡܫܐ ܟܗܢ̈ܐ ܩܡ ܗܘܝ ܠܢ. ܡܕܪܫܬܐ ܦܠܚܐ ܝܠܗ، refugees ܗܘܝܪܐ ܠܢ ܫܢܬܐ ܕܥܒܪ، ܩܘܪܒܐ ܕ90 ܟܠܦܬ̈ܐ ܟܠܕܝ̈ܐ ܐܬܘܪ̈ܝܐ ܓܘ ܚܕ truck ܡܘܬܒ ܠܢ، ܐܕܝܠ̈ܐ، ܫܝܟܪ، ܪܙܐ، ܟܐܝ، ܡܫܚܐ، ܙܝܬܐ، ܡܫܚܢܢܬܐ، ܦܠܝܐ ܠܢ ܠܘܒܠܐ ܠܢ ܒܬܘ̈ܬܐ، ܩܕ ܝܕܥܬ ܚܕ ܣܗܡܐ ܕܗܝܪ̈ܝܬܐ ܟܠܗ ܝܗܘܐ ܒܐܬܝܐ ܡܢ ܐܘܣܬܪܠܝܐ ܘܡܢ ܕܘܟܢ̈ܐ ܐܢܫܝ̈ܐ. So ܗܪ ܦܪܩ ܠܗ ܐܗܐ، ܗܪ ܐܢܝ ܟܗܢ̈ܐ ܚܕܟܡܐ ܡܨܝ ܠܗܘܢ ܕܒܩܝ ܠܗ ܓܢܗ ܘܥܕܬܐ ܕܒܝܩܐ ܠܗ ܓܢܗ، ܐܢܐ ܪܒܐ ܒܚܕܢ، ܗܠܒܬ ܐܝܬܠܢ ܝܠ̈ܐ ܗܕܝܐ ܡܩܪܘܝܐ ܝܘܚ ܒܚܝܠܐ ܕܐܠܗܐ ܩܕ ܠܒܢܢܝ̈ܐ ܝܢܐ، ܡܢ ܠܒܢܢ ܝܢܐ، ܩܕ ܐܢܝ ܡܪܝܐ ܡܢܬܐ ܘܐܠܗܐ ܦܪܫ ܠܗܘܢ ܘܪܙܝܐ ܕܟܢܘܫܝܐ ܣܘܢܗܕܝܩܝܐ ܗܘܐ ܩܕ ܦܝܫܝ ܣܝܡܐ ܐܦܣܩܘܦܐ ܩܐ ܠܒܢܢ. ܐܢܐ ܗܝܟ، ܝܐ ܘܝܠܣܢ، ܝܐ ܣܘܓܘܠܝ، ܒܚܫܒܬ ܐܢܫܐ ܒܗܘܝ ܠܗ ܣܘܕܐ ܟܠ ܝܘܡ ܐܙܠ ܡܢ ܐܘܣܬܪܠܝܐ ܗܠ ܠܒܢܢ؟ ܝܥܢܝ ܠܐ ܝܠܗ ܦܪܟܬܝܩܝܬܐ. ܟܣܝ، ܛܥܢܐ ܡܢܬܚ ܡܢܘܟ ܘܒܣܝܡܐ ܪܒܐ ܩܐ ܥܕܢܘܟ، ܒܣܒܪܐ ܝܘܚ ܕܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܕܡܬܚ ܙܘܥ̈ܐ ܐܚܪ̈ܢܐ ܠܐܬܘܬ̈ܐ. ܛܥܢܐ ܡܢܬܚ ܡܢܘܟ ܕܓܗܐ ܐܚܪܬܐ ܘܒܣܝܡܐ ܪܒܐ ܩܐ ܥܕܢܘܟ. ܚܕܝ ܠܝ، ܗܘܝܬܘܢ ܪܒܐ ܒܣܝܡܐ، ܐܠܗܐ ܒܪܟ ܠܘܟ ܐܬܝ ܘܗܠܒܬ ܟܠܗ ܥܒܘܕ̈ܐ ܕܝܢܐ ܠܐܟܐ ܒܬܪ ܟܡܪܐ ܕܐܢܝ ܫܘܠܐ ܪܒܐ ܓܘܪܐ ܝܠܗ، ܐܘܦ ܐܢܝ، ܩܕ ܐܢܫ̈ܐ ܐܝܕܢ ܕܚܙܝ ܠܗ ܫܟܠܐ ܦܠܝܛܐ ܗܕܟܐ ܬܡܙ ܘܫܦܝܪܐ، ܒܚܫܒܢ ܠܐ ܐܚܟܝ ܛܥܢܝ ܡܢܬܐ ܡܢܘܟ، ܐܠܐ ܛܥܢܝ ܡܢܬܐ ܡܢ ܥܒܘܕ̈ܐ، ܡܢ ܐܕܘܪ ܘܟܠܗ ܐܢܝ ܕܝܢܐ ܦܠܚܐ ܩܐ ܡܪܝܐ ܣܕܐ. ܡܪܝܐ ܒܪܟ ܠܘܟ، ܗܘܝܬܘܢ ܪܒܐ ܒܣܝܡܐ.